มานี่ได้นี่ท่านยี่ปิ้วหนึ่งขยายปิ้วหนึ่งมิ้วหนึ่งองค์ชันตาจ้าธรรมดาอย่างตอนนั้นเส้นตาธรรมระดีมาธรรมะตบะธรรมะยุ่งเจ้าหน้าจีดวงเส้นจิมบับพิโลอดีโบราณยศสวาพ่อแม่หนูมุดีในท้องชาวยาลิเซจีเนสซาดาดีวัตต์เมงลาอัมเดียธรรมะปูซาอธุธรรมะตะเบงขันนาไน ดอชวยเซมิวอีตองเซนเนบีมวยนี่อเมริกากุดูเพียบเพียงพอมาข้าจะเสียรับเสียดีอาอุทัยทะเลเนเปมีบ้านยากุมูทาวีมันนิมิวอุซานิจีเวนดอชวยเซมิวตมีมาโชโชมาเทเทมีดาสุโรอีอเมดาทานะธรรมดานะเพียบเพียงหัวใจอัตโต มันนั่นดูดงบียงเปียงจ้าดีมีอะไรสมาสกับยาไปงาดีอาทิตย์นั้นเนาะดีกันเนี่ยนะบัดเบียงข้านาโกชิบงนาเด็กเห็นสินอมยาพี่ไอ้มหากรุณาโกงโกอายุมิวกาดีจิวเฟสโซอันโต โอนันนาปนามะอดีตกาถาโกยสุปุโสจิมเพสัตติญาญาโยกับบะโกดีหิบิยะเปมียังกาลังกโรโดดีโดกระนิเคระงกโดโลกาหิดายานาโทนโมมากรุณิกันตตตา โยนาโทวินิยามยาสาตัตวะอิฉันนาสีบาลุลาดองดากุมบองคาเดพิณาธาญญาจินเชนอมยะพยาดีกัปปะโกดีหิบิกริกะบาอเยด้วยตินชาดูพิณโนเนอะเบมิยันยีด้วยไดดาพอบยาจิงหามสวนไหนมาโต กาลังลีอดีตเชิดในกวาสีจารโลกาลับบัลโลโลกาหิดายาตัดดาโลกาอิอจูสีบวาโลกาอดีตโลกเอรานิโอซาอันเดชเลเองาเมตตาจีมาตมีตาเนนตถาสนิสัญญีหูเจดีท้าเวงาด้วยสุลงเขยนอมุโรกู กระนั้นดอกเบี้ยพี่ยังยืนยันจูงกุอาจจะดอกมุยาดีพี่เขียนเลขเชื่อมโยงอันเดียวส่งในยันนโลกเสวังกรอยเป็นมันยินดูกระดาบว่าดันนั้นจิ้งพันยาสวายาวดอกมุกยาชาลีบีมหากรุณีกันนั้นเดวามยาเยวตาเกิดตระหนักเชื่อมากรุณาเส้นพี่ดอกมุดอ ดังนั้นท่านทวินิยามยาสวัสดิ์ตัดวายฉันนาสีบาลุลาดองดากงบังคาเดพินาธามีญาทุชินอมยาพยาอานโมยุติเปียงเปียงมังโกลียวิกรอยุจูสิโคจินดี อดเวเวดูเส้นเส้นมาดีเพียบบาสิดดีมันนั่นตัวต้องยังเจ้าจ่าดีอย่าบุไรสมาสกามยาอภัยงา สัจฉะ เมียพิเดปัตตาตุกะสัตติมีดินิหัวใจมารดานิยุปัตตาตุกิโตดันพิปอลาบุเนมันนั่นเดตุกันพิจารณ์เนี่ยบุรายสกาวุมาดันเดินท้าบุงูจีจายาเอาเนี่ยสวัสดีเกี่ยงกรมยะเต้าที่มีอยู่สิรุนช่วยจองเกี่ยงมือเหนียวสามเจ้ารมุเซนขามา ปุ่มมาอาภิเมษสวัสดิ์ยานอริหุเตียฮอริสีดา
ဒီကနေ့ရသဗျာဘာအကြောင်းကိုတရားဟောတယ်လဲလို့ဆိုတော့ဥပါဒဏ်နဲ့ခန္ဓာ၅ပါးအကြောင်းကိုဇာဟန်နေကိုအကျဲတမွေးရှင်းနေဟောပြောနေခန္ဓာနဲ့ဥပါဒဏ်နဲ့ခန္ဓာလို့နှစ်မျိုးခွဲပြီးတော့ထားတယ်ခန္ဓာလို့ဆိုတာဟာနိဗ္ဗာန်တရားယုံနံတမသင်္ခါရတရားတွေအလုံးခြုံငုံပြီးတော့ ခန္ဓာလို့ရုပ်အစုဝေးမန္တမယရူပခန္ဓာစိတ်ခန္ဓာချက်မန္တမယဝေဒနာခန္ဓာစိတ်ထဲမှာမှတ်သားထားတာမန္တမယတင်ညက်ခန္ဓာစိတ်နဲ့ရှင်တွဲပြီးတော့ကြံစည်မှုတွေ့တော်မှုလိုချင်မှုမုန်းတိမှုစတဲ့လုံဆောင်ချက်တွေကိုလုပ်တဲ့ သင်္ခါရခန္ဓာနဲ့အတိစိတ်လို့ဆိုတဲ့ဝိညာဉ်ခန္ဓာအတိတ်နာဂပစ္စုပန်အတွင်းပြင်ယုံညာနာမြင့်မြတ်တာဤသည့်အရာပဲဖြစ်ဖြစ်ကျန္တနာနုညာနာနီးတာဝေးတာအစဒီအခြေအနေမျိုးစုံမှာရှိတဲ့ရုပ်တရား ဝေဒနာတင်ညာသင်္ခါရဝိညာဉ်လို့ဆိုရဲနန္တရားတွေကိုခန္ဓာလို့ဆိုပြီးတော့ရသဗျာဒီတော့ဟောခဲ့တယ်အဲ့ဒီထက်မဲယုတ်ခန္ဓာဟုသမ ्या ကတော့ဝိပဿနာရှုလို့ရတဲ့ယုတ်ခန္ဓာတွေရှိပဲသို့သောဝေဒနာတို့တင်ညာတို့သင်္ခါရတို့ဝိညာဉ်တို့ဆိုရဲစိတ်တွေကြတော့တချို့ဝေဒနာတင်ညာသင်္ခါရဝိညာဉ်လို့ဆိုရဲ နန္ဒရားတွေဟာအစစ်မြင့်တဲ့နန္ဒရားမျိုးတွေဖြစ်လာတယ်။ဥပမာမယ်မနဲ့ရှင်တွဲပြီးတော့ဖြစ်လာတယ်ဖိုးနဲ့ရှင်တွဲပြီးတော့ဖြစ်လာမဆိတ်ဖိုးစိတ်အနေနဲ့ဖြစ်လာတယ်ဆိုလို့ရှိရင်တော့အဲ့ဒါတွေကဝိပဿနာရှုလို့မရတဲ့တရားတွေပဲဖြစ်တယ်။ရှုစရာလည်းမလိုဘူး။လူတိုင်းမှလည်းဖြစ်တာမဟုတ်ဘူး။အဲ့ဒီစိတ်ဓာတ်မျိုးပေါ်သည့် ပေါ်အောင်ဝိပဿနာတရားကိုရှုချတာဖြစ်တယ်သူကတော့အတိတ်မင်းလို့ခေါ်တယ်အကျိုးအမြတ်တစ်ခုအနေနဲ့ရရှိလာတယ်အဲ့တော့တဏှာဒိဋ္ဌိဖြင့်ငါဟာလို့ဆွဲလန်းတဲ့ခန္ဓာယုတ်ဝေဒနာသင်္ညာသင်္ခါရဝိညာဉ်နဲ့ခန္ဓာဥပါဒဏ်တို့ရဲ့အာယုံဖြစ်ပြီးဥပါဒဏ်တွေရဲ့ တီရှိရဖြစ်တယ်ခန္ဓာကိုယ်သာလင်ဥပါရณะခန္ဓာလို့ဒီလိုဟောရရိုးရိုးခန္ဓာမှာတော့ဥပါရณะခန္ဓာမရှိဘူးအဲ့တော့ယုံမှန်သမျှကတော့ဥပါရณะခန္ဓာပါပဲသို့သောဝေဒနာတင်ညာသင်္ခါရဝိညာဉ်တို့ဆိုတာကြတော့ရိုးရိုးခန္ဓာတွေနဲ့ပါတယ်ဥပါရณะခန္ဓာတွေနဲ့ပါတယ်လောကုတ္တရာတရားတွေကိုဖယ်ပြီးလောကီတသက်ကိုယ်သာလင် ဥပါဒณะခန္ဓာအဖြစ်ဟောတယ်။ဘာအတွက်ဟောတာတုံးဆိုသူအစွဲလန်းနေကိုပျောက်ဖို့ဝိပဿနာရှိဖို့အတွက်ဟောတယ်လို့သူဆိုတယ်နော်။အဲ့တော့ခန္ဓာနဲ့ဥပါဒณะခန္ဓာမတူဘူး။ခန္ဓာကကျယ်ပြီးတော့ဥပါဒณะခန္ဓာကြတော့ဝိပဿနာရှိဖို့အတွက်တဏှာဒိဋ္ဌိတို့ဖြင့်ဆွဲလန်းရာဆွဲလန်းနေတဲ့တိရှိရာခန္ဓာလို့ဒီလိုအဓိပ္ပာယ်မျိုးရလို့ ဥပါဒณะခန္ဓာအဲ့ဒီဥပါဒณะခန္ဓာ၅ပါးအကြောင်းကိုမြတ်စွာဘုရားရဟန်းတော်တွေကိုရှင်းပြတယ်ဝိပဿနာတရားအထုတ်ဖို့ဝိပဿနာရဲ့အာယုံဖြစ်ထိုခန္ဓာ၅ပါးရဲ့သဘာဝလက္ခဏာသဘာဝလက္ခဏာလို့ဆိုရယ်ရုပ်ရဲ့ဖောက်ပြန်မှုပျက်စီးမှုပြောင်းလဲတတ်မှုဝေဒနာရဲ့ ခန္ဓာတတ်မှုတင်ညာရဲ့မှတ်သားမှုသင်္ခါရတို့ရဲ့လှုပ်ဆောင်တတ်မှုဆိတ်ဆောင်တတ်မှုဝိညာဉ်ရဲ့အာယုံကိုတိတတ်မှုဆိုတဲ့သဘာဝလက္ခဏာတွေကိုရှင်းပြပြီးထိုယုတ်ဝေဒနာတင်ညာသင်္ခါရဝိညာဉ်ဆိုတဲ့ခန္ဓာ၅ပါးလုံးဟာမမြဲတဲ့သဘာဝရှိလို့အနိစ္စမမြဲတာတွေကမပြတ်
ในเส้นนี้เราเชื่อโน้จังดูค่ะก็ลูดายบารักุมาเราเชื่อโน้จังนัดดาลุสุเรตามิญญาลักษณะชูดองานนี้วิปัตนาญาณเนี่ยชูจีในโมดเวชยานอริวิปัตนาอายุสิบเจ็ดยศวิญญาณเชื่อหัวใจนี้เราเชื่อโอ้เออเรื่องเชื่อหัวใจนี้เรื่องเชื่อมาชยานอริฮะเด็กเก๋กูลูลูลาลาสิอาศัยบีโร เดลีเดซ่ายศวิญญาณเสียงเบียร์นี่ละกูน่าท้องยาเลยน่าท้องนี่จ้าเลยเอรีเฉยมายศวิญญาณบาลุนี่เลยสุราเมียเรนเกคับบีจีนี่เลยน้ำเชฟุเมียเรนขึ้นงอหูชานี่เลยมันได้จีก็ยังก็รู้มาหรอทวีดาวกาลีกู ขันงาบาอุปารณ์เนี่ยขันงาบาเนี่ยปฏิเดียริกูข้อนี้บีย้อนอริยาเลยเป็นสิบปาวินซาจ้ะน้าใส่บีโร่เท่านี้เลยเท่านี้จ้ะเลยมาตัวบีโร่ตัวรู้อดีตเนี่ยมาพิเศษเอาเนี่ยสักกูมาป่วยเอาตัวบีโร่น้าเชื่อมาไปตัวเมียร์น้าเชื่อผู้เวสินาระ ตอนนี้เราเนาเชื่อมาเป็นสูบีโร่ยศวิญญาติยาเวทียาฮอนี่เด็กเชิงนี้มามันน่าจะเนาเสียดฮัลโหลดูสิตัวน้อยจีที่กองยองพันเซมิโร่ลาเอรีเชื่อมาน้อยจีพันเซมิโร่ลาลุ่มพิมมาเลยเว้ยยานอริยะนี่ขับเชื่อปงยา ตัวเด็กตัวเช้าเอาหนูตัวเด็กกูช้าบีลันทาร์ฉันนอริตัวนั้นตัวเด็กกูลันทาร์น้อยจีก็เอรีตัวเด็กทาร์เรเบกูตัวร์ตัวร์อย่างนี้ว่ากันอันนี้น่ากูรอบอยู่เลยกูรอบมาน้อยจีลาเรน้อยจีตัวเด็กกูตัวเจ้าเต้นเนียงกูยังน้องควายเลยไหม ตัวเด็กกูเอาเมียลูกเมียลูกมาลาลูกเอลูกยังนึกว่ากับพี่อะไรเด็กข้ามาเยสับยากะเสียหันเอร์นัวโมหูมันนั่งชี้อ่ะเอ็นูน้าเชฟูลานี่ละมันนั่งชี้เอร์ตะเกียร์นัวโมหูลูกเนาะน้าตัวเบิกูปลีปัดจอมมารอเอโดปาปิมา ตัวฮะแต่แกนัวเสมอกูน้อยของพันเซนอะไรมันน่าจีก็พิเศษเมนูแต่ยาร์มาเนี่ยปัตเตบีโรดีเนี่ยเนี่ยมันพิเศษอ๋อน้องเชฟของลาลูกถ้าลูกพี่บีโรนี่สบายกะมันน่าจีกูพัลลังพี่อดเลยลูกสุดท้ายมันน่าจีกูต้องเปลี่ยนพี่สุไลเดสกากะ รูปังวิริยตังเตญญาเวญญาณยินสติงคตังลุริยะขณะมาชีเรยุคขันดาลุริยะสิกขันธาเจลุริยะอายุงูมัตตาเรเตญญาอายุงูตีเรเวญญ์อายุเนปัตตะบีโรอ๋อปิโลกพันเซนดะเตพันดีดะเตติงคาระ ไอ้ขันงาบ้านเนี่ยปัตตบีโร่เนโดฮัมปัตมีเนตัมมีขันงาบ้ากูลูรีกาบาริเทนีโร่รู้สองาลูเทนเนงาฮาลูเทนงาเนงาฮาดูเทนนี่เดี๋ยวมีอะไรบ้างลูรีฮาตัวดำมือเร็วเพื่อชาวเนี่ยมาโมบุปาเวสเซซินดิปิซิโอซาดิคูเบจิไล งาฮาลูด้วยไรท่านเนี่ยเดี๋ยวยายเนี่ยดูฮะตุ้มยังไก่น่าเลยมันใจดองาฮาลูสิเทมันตั้มมาไรท่านเนี่ยเดี๋ยวยายเนี่ยตัวดำมือก็ยาวละงาฮาโมโหเข่งอ่ะมันเสียดีกูดิไอ้รองาฮาลูด้วยไรท่านเนี่ยเดี๋ยวยายเนี่ยงาลูด้วยเนี่ยน้องมาพี่อ่อนเนี่ยรองาฮาลูด้วยไรท่านเนี่ยเดี๋ยวยายเนี่ยไปใส่มือกูจะเอาอยู่บีโร่ดูดีเอสิตาพี่อ่อนเลยตัวเดียว งาฮามาที่เนี่ยไม่เนี่ยมาใส่มือเพี้ยละอากูตุรีบอลละเรื่องลูกสาวเลย
ပြတ်တယ်မှုကိုအကြောင်းပြပြီးတော့မစ္စရိယတို့ဘာတို့ပေါ့လားပြည့်စည်သွားရင်လည်းတောကတို့ဆိုတာဖြစ်လာတယ်အဲ့တော့ခန္ဓာ၅ပါးနဲ့ပတ်သက်ပြီးတော့ငါဟာလို့စဉ်းစားနေသည်မညာငါလို့စဉ်းစားနေသည်မညာတန်တရားကလွတ်ကြမှာမဟုတ်ဘူးဒါကြောင့်မို့ဒီရန်တော်တွေဟာခန္ဓာ၅ပါးနဲ့ပတ်သက်လာလို့ရှိရင်နေတော့ဟာမတမီငါမဟုတ်ဘူးနေတံမမ ငါဟာလည်းမဟုတ်ဘူးလို့ဒီလိုဝိပဿနာဉာဏ်နဲ့ရှုမြင်နေကြတာဖြစ်တယ်ကုသနာမှာရှိတာတွေကြည့်လေအကြံဉာဏ်ပြောမယ်ဆိုရင်ရုပ်တွေအကုန်မသိတော့မျက်စိရှိတယ်နားရှိတယ်နှာခေါင်းရှိတယ်လျှာရှိတယ်ကိုယ်ကာယရှိတယ်ဟောအဲ့ဒါတွေဟာရုပ်တရားတွေမျက်စိထဲမှာမြင်ရတဲ့အစင်းနားကကြားရတဲ့အသံနှာခေါင်းကနမ်းရှည်ရတဲ့အနံ့ လျာကလည်းရတယ်ရတာခန္ဓာကိုယ်ကထိတွေ့ရတယ်ထိတွေ့ဟောအဲ့ဒါတွေကိုလည်းငါဟာလို့တွေးလိုက်တာနဲ့တွေ့တာမှုကဖြစ်လာတာအဲ့ဒါလို့မဟုတ်ဘဲနဲ့ငါဟာမဟုတ်ဘူးဘာလို့လို့ဆိုရင်ငါမှမရှိတာငါမရှိရင်ငါဟာပဲရှိတော့မှာနော်ငါလို့ပြောเสียတခုမှမရှိသေးတဲ့အတွက်ကြောင့်ငါဟာလည်းမဟုတ်ဘူးငါလည်းမဟုတ်ဘူးလို့ဒီလိုရှုမြင်သုံးသပ်လိုက်နိုင်လို့ရှိရင်တဲ့ အေဝံတတ္ထဝိရစတိအဲ့ဒီယုံနံတရားတွေပေါ်မှာတွေ့တာမှုတွေကင်းပြတ်သွားပါတယ်အဲ့တော့စဉ်းစားကြည့်ပေါ့ကိုယ့်ဘာကိုယ်လဲစဉ်းစားကြည့်နော်ကိုယ့်ခန္ဓာကိုယ်ပဲဖြစ်စေသူများခန္ဓာကိုယ်ပဲဖြစ်စေကိုယ်ပိုင်တဲ့ပစ္စည်းကိုပဲဖြစ်စေအစ္ဆဒဗဟိတဗေယံကိုပဲဖြစ်စေငါဟာလို့တွေးလိုက်တာနဲ့တပြိုင်နက်သူကတွေ့တာမှုတွေကဝင်လာတယ် တွေ့တာမှုဝင်လာတာနဲ့တော့ကဝင်လာလူဆိုတာအဲ့ဒါလိုတယောက်နဲ့တယောက်မသိခင်တော့ဘာမှမဖြစ်ဘူးသိပြီးတော့လက်တွဲကြတဲ့အခါကျတော့ငါဟာဖြစ်သွားပြီနော်ပစ္စည်းဥစ္စာလဲထုတ်တူပဲအေးစူပါမားကတ်တဲသွားကြည့်ပစ္စည်းတွေအများကြီးဘယ်ပစ္စည်းမှမဝယ်သေးဘူးရှောက်ကြည့်ရုံကြည့်တယ်ဆိုလူချင်းုံလေးပဲအေးပတ်စံလေးပေးပြီးခြေလိုက်ရင်ငါဟာဆိုတမျိုးဖြစ်သွားပြီအဲ့ကြ ဆွဲလန်းမှုတွေတွေ့တာမှုတွေမြင့်တက်သွားတခါလည်းမြင့်တက်သွားကြည်ယုံကြည်တော့ကတော့လိုချင်တာပဲရှိတယ်เนาะငါဟာလို့ဖြစ်သွားလိုက်တာနဲ့တပြိုင်နက်လူတွေဟာသူများထိတာတောင်မကြိုက်တော့ကိုင်းတာတောင်မကြိုက်တော့အဲ့လိုပြောင်းလဲသွားထို့တူပဲလူရဲ့ခန္ဓာမှာရှိတဲ့ရုပ်တရားတွေနံတရားတွေငါမျက်လုံးငါဘဝငါစိတ်စသဖြင့်လူတွေဟာကိုယ်တဏ္ဍာမှာရှိတဲ့အရာတွေပေါ်မှာ ငါပဲငါဟာပဲလို့ဒီလိုဆွဲလန်းမှုတွေရှိနေသမျှကာလပတ်လုံးတန်တရားတွေကမလွတ်နိုင်ဘူးတဲ့အဲ့ဒါလို့ငါနဲ့ငါဟာတွေ့တော်မှုတွေလွတ်ကင်းသွားပြီးတော့သဘာဝတရားတသက်မြတ်သာလို့ဒီလိုရှုမြင်သုံးသပ်ဖို့မြတ်စွာဘုရားကဟောတာကိုဝိပဿနာဉာဏ်ရှုလိုက်တဲ့အခါမှာငါဆိုတာလည်းမရှိဘူးငါဟာဆိုတာလည်းမရှိဘူးဆိုလိုက်တဲ့အခါမှာခန္ဓာ၅ပါးယုံနံတရားတွေပေါ်မှာ တွေ့တာမှုတွေကင်းပြတ်သွားတွေ့တာမှုတွေကင်းပြတ်သွားမှမုန်တိမှုဆိုတာလည်းမလာတော့ခုနကငါဟာမထိနဲ့ဆိုတာလည်းမလာတော့ဘယ်ဟာမှငါဟာမဟုတ်ဘူးလွတ်လပ်သွားတယ်လို့မန္တကြီးကိုအဲ့လိုတုံ့ပြန်ပြောလိုက်တယ်တုံ့ပြန်ပြောပြီးတော့မြတ်စွာဘုရားကဘာဆက်ပြီးတော့ပြောတော့အေဝံဝိရတံခေမတံတဗ္ဗတံယောစနာတိကံ အခုလိုတွေ့တာမှုကင်းပြတ်သွားတဲ့ပုဂ္ဂိုလ်ရဲ့တွေ့တာမှုတွေလုံးဝကင်းပြတ်သွားတယ်တွေ့တာမှုတန်ရုံးစင်အလုံးကိုကြော်လွှားနိုင်လို့ဒီငြိမ်းချမ်းတဲ့အနေရကင်းမြတ်တဲ့စိတ်နေသဘောထားရှိသွားတဲ့လုံးဝအနေရကင်းသွားတယ်အနေရကင်းနေဆိုတာဘာလို့လောဘလည်းမရှိတော့ဘူးလောဘမရှိလို့လောဘကြောင့်ဒုက္ခမဖြစ်တော့ ဘုန်းကြီးတို့တွေလောဘရှိနေလောဘကြောင့်ဒုက္ခဖြစ်တယ်လေဒေါသဖြစ်ရင်လည်းဒေါသကြောင့်ဒုက္ခဖြစ်တယ်မောဟရှိရင်လည်းမောဟကြောင့်ဒုက္ခဖြစ်တယ်အေးခေမတ္တဆိုဘေးရန်နေလုံးဝကင်းသွားပြီလောဘဒေါသကြောင့်ဖြစ်ရမယ့်ဒုက္ခတွေတစ်ခုမှမဖြစ်တော့ဘူးတန်ရုံးစင်အာယုံလုံးကိုလွန်မြောက်ပြီးတော့တွေ့တာမှုတွေကင်းလို့ဘေးရန်ကင်းသွားတဲ့ရဟန္တာပုဂ္ဂိုလ်နော်လုံးဝအေးချမ်းသွားတဲ့ရဟန္တ
อนุวิธันตะวะธานีตุมาระเตนาปินิสกามนัจจิตะอุเรมะเปียวเนตุน้อมไล่โบบาสิตตาริหลุดปิ๊ดอะริหลุตั่วตันปุเกมเพตตาริปุคคโกโตมเสตะโบมาเวဖြစ်ဖြစ်กติ 可愛的苦路,釋迦王啦,阿難達,來下到呢,別論嘛對了嘛,冇到苦。沒不老費下下。ဒီရဟန္တာပုဂ္ဂိုလ်ရဲ့ဒီဘဝခန္ဓာဆိုတာကိုမင်းဘယ်တော့မှတွေ့မှာမဟုတ်ဘူးလို့မြတ်စွာဘုရားကြီးပြန်စွာဘုရားကမနတ္တကိုတုံ့ပြန်ပြီးတော့ပြောကြလိုက်တယ်။ဒီတုံ့ပြန်ပြောကြချက်ကိုကြည့်မယ်ဆိုလို့ရှင်ဘုန်းကြီးတို့တွေလွယ်မားနေမှုကဘာတော့ဆိုလို့ရှင် ကိုယ်တဏ္ဍာမှာရှိတဲ့ရှုတရားနန္တရားတွေကိုရှုတရားနန္တရားအဖြစ်တဲ့ကျော်လွန်ပြီးတော့ငါဟာဆိုတဲ့အတွေးတွေလွှမ်းမိုးနေကြတယ်ငါဆိုတဲ့အတွေးတွေလွှမ်းမိုးနေအဲ့ဒီငါဟာငါဆိုတဲ့အတွေးမှားယွင်းမှုကြောင့်တွေ့တာမှုတွေအများကြီးဖြစ်လာတွေ့တာမှုတွေကြောင့်တခြားအကုသိုလ်တွေလည်းပဲဆင်ဆက်မပြတ်လိုက်လာပြီးကောင်းတာရောမကောင်းတာရောလုပ်ပြီးတော့ကံတွေရလည်းအများကြီးဖြစ်လာတယ်ကိလေသာတွေကိုအကြောင်
ตะคาจ้ะโถกิเลสตาเนี่ยกันป้องพี่แล้วทุบลงเดอุบังกาโวสรอาผิดละเอ้อน่ะจังมุโลตันเตยาเรก็ลุ่นล้ําไม่สิผิดละเกจ้ะเด้อตรุสรุเลยเอ้อตันเตยาก็ลุ่นฉินรู้สิงางาหาสรอาไม่สิรู้สรอาโกศีลศีลนี้ติอ๋อตรีตอศีลญ์ตรงตันไหนยามเหมอคณะ 4 เวตรีฉิไลลุเมียนไล่ฐานเนี่ยตะไยเนี่ยอเส้นมันนี้โหตรีไล่ตะคณะ 4 ก็หาสรแต่คู่มันไม่ใช่กูสรแต่อตรีเลยหามั่นกันเนี่ยอตรีเว้ยณีตอหามะตมิเนาะณีตัมมะมะงาหาแล้วไม่รู้งาแล้วไม่รู้สรแล้วยุทธมานันตมะตัตตะเมยตาผิดเลยสรเนี่ยดีตั่วตะมุกุญญะจี้ก็นี่ยุ่งถั่วเนี่ยอโจษาไปดิโลสรโลได้ป่ะเนาะเอ้อหลุเมยสอพยาก็ วิปัตตนาเตียเนี่ยสัจฉิมีมันนะจี้ก็ต้องเปลี่ยนเปล่าไล่ได้คําปันนตาจี้อ่ะเปี่ยวกล้วยตั้วเปลี่ยนเลยป้อดาก็ดี ไอ้มหาวนะတော့ဥကြီးတဲ့မှာဝေဒလီ၄စီမင်းနေကဆောက်လို့လူတန်းထားတဲ့ဆုလိမောချွတ်တတ်တဲ့ကုတာကာရတာလာဆိုတာကြောင်းနေမှာမြတ်စွာဘုရားသတင်းသုံးနေတယ်အဲ့ဒီသတင်းသုံးနေခိုက်ရဟန်းပရိသတ်တို့အားအာရဏ၆ပါးအကြောင်းကိုရှင်းနေဟောကြားတယ်ဖတ်တာအာရဏ၆ပါးတဲ့ဖတ်တာဆိုတာအာယုန်နဲ့ဆက်သွယ်လာတယ်အာရဏ၆ပါး สังขารณะตောตายรณะขันธายรณะรัตตายรณะพุทธายรณะธัมมายรณะมนายรณะလို့ဆိုတယ်အာယရณะ၆ပါးအဲ့ဒီမှာလာပြီးထင်ဟတဲ့ရူပายรณะတတ္တယနာခန္ဓာယနာရတ္တယနာဖုဒ္ဓပါယရณะဓမ္မายรณะဆိုတယ်အာယုဘေဒအာယရณะ၆ပါးအဲ့ဒီမှာ မျက်စိမှာအစဉ်အာယုံကလာပြီးဆက်သွဲတယ်နှာခေါင်းမှာအနံ့အာယုံလျှာမှာအရသာအာယုံခန္ဓာကိုယ်မှာထိတွေ့မနမှာကြံတွေ့အာယုံနေလာပြီးတော့ဆက်သွဲလာပုံလေးကိုအာရဏ၆ပါးကိုရှင်းလင်းဟောကြားနေတာခေါင်းကြီးတို့ကိုယ့်ကိုယ်အာယုံဆိုင်ကြည့်လိုက်မျက်စိနားနာလျာကာယမနဆိုတာ၆ခုရှိတယ်လူတိုင်းလူတိုင်းမှာကိုယ်မှာရှိတယ် မျက်စိရှိတော့မြင်စရာအာယုံကိုမြင်တယ်နားရှိတော့ကြားစရာအတန်ကြားမယ်နှာခေါင်းရှိတော့အနံ့ရမယ်လျှာရှိတော့အရသာရမယ်ခန္ဓာကိုယ်ရှိတော့ထိတွေ့တယ်ရရှိတယ်စိတ်ရှိတော့ကြံတွေးအာယုံတွေရရှိလာတယ်ဆက်သွယ်မှုတွေဖြစ်ပေါ်လာတယ်အဲ့ဒီသဘောတရားလေးတွေကိုမြတ်စွာဘုရားရှင်းလင်းပြီးတော့
ဒီထဲမှာငါလို့ပြောစရာဆိုတာမရှိဘူးတဘာဝတရားတသက်မြတ်တာဖြစ်တယ်လို့ဒီအာရဏ၆ပါးနဲ့ပတ်သက်ပြီးတော့မြတ်စွာဘုရားတရားဟောတာညာနေကလည်းစိတ်ဝင်စားတမာရိယပြီးတရားနာနေကြတာအဲ့ဒီလိုတရားနာနေတဲ့အချိန်မှာညာနေတရားနာကောင်းနေတဲ့အချိန်လေးမှာမန္တကြီးကရောက်လာပြန်တယ် လာပြီးတော့နှောက်ရှက်တယ်ဒီခါတော့ရုပ်အစင်းနဲ့နှောက်ရှက်တာမဟုတ်ဘူးအတန်ပေးပြီးတော့နှောက်ရှက်တာသူကမျိုးစုံပဲတစ်စိချောက်တယ်ဆိုတာအဲ့ဒါလို့ပါပဲเนาะပုံသဏ္ဍာန်ပြပြီးတော့လဲခြောက်တာပဲเนาะတစ်စိတော့မြင်ဘူးငငယ်တော့ခြောက်တာတော့ခံရဘူးတယ်ဒါတော့တစ်စိချောက်တယ်လို့ပဲတွေ့ရတာเนาะငငယ်တော့ကိုယ်ကလည်းခြောက်စိတ်ကလည်းရှိ အဲ့ဒီရွာတဲကအိမ်တည်းမျိုးမကင်းတဲ့အတော်ကြီးတယောက်ကဆုံးသွားအကုန်လုံးတဲ့လူကအဲ့ဒီအိမ်မော်တက်ကိုကတော့မတက်ရဲလို့အိမ်ဘေးနားလေးကမကြီးပင်ကြီးနားရပ်ပြီးတော့သူ့ကိုစောင့်တယ်သူကအိမ်မော်တက်သွားတော့ကိုကတော့မတက်ရဲဘူးအဲ့ဒီအတော်ကြီးဆုံးတော့ကအလောင်းကြီးအိမ်မှာပြင်ထားတာမျက်စိနဲ့မြင်နေတယ်မတက်ရဲဘူးအဲ့တော့နဲ့အောက်မှာရပ်နေတော့ရှိသေးတယ် မကြီးပင်ကြီးကိုလာပြီးဝလုံးကြီးနဲ့ဖြန်းနေရိုက်သွားခဏတည်းအဲ့ဒီဝလုံးကြီးကိုမှတ်မိသေးတယ်စွဲလိုက်ပုံကတော့နော်လူလည်းမရှိဘူးမောင်စားပြောတာလေးရှိသေးတယ်ဘယ်သူမှလည်းမရှိဘူးနာနာခြောက်လိုက်တာတော့မပြောနဲ့တော့နော်အဲ့ဒါလို့ခြောက်ခံရတာအတန်နဲ့လဲခြောက်တယ်ရုပ်ပြပြီးတော့လဲခြောက်တယ်ဆို အခုလည်းပဲမနက်ကရဟန်းတော်တွေတရားအာယုံစိုက်နားနေတဲ့အချိန်မှာတောကြီးထဲမှာဘာလို့တော့ဆိုရင်ဟုံးတိုင်းတိုင်းဆိုတဲ့အတန်နေနဲ့လာဟုံးတိုင်းတိုင်းအတန်နေကဘလောက်ထီအောင်ပြင်းထန်တော့ဆိုရင်မြေကြီးပြိုကျနေတဲ့အတန်မျိုးလာတယ်နော်မြေပြိုတယ်ဆိုပြီးတော့ယုံတကောင်ကသတင်းပေးလို့အကုန်လုံးတရိษံတွေထွက်ပြေးကြတာရှိတယ်လေအဲ့ဒါလိုပဲတောကြီးထဲဟာ အုံးတိုင်းတိုင်းနဲ့မြေတွေပြိုကျတယ်လို့အတန်မျိုးကြီးကိုပေးပြီးတော့ခြောက်ပြခြောက်တော့ဒီအတန်ကြောင့်မြတ်စွာဘုရားတရားဟောတာခက်တက်ရက်တဲ့အချိန်မှာယဟန်တစ်ပါးကပြောတယ်အနန္ဒယဟန်ကိုပြောတယ်ကိုရောကိုရောမြေပြိုပြီးတဲ့တောင်းတိုင်းတိုင်းနဲ့မြေပြိုပြီးတဲ့လို့ဆိုတော့မြတ်စွာဘုရားကယဟန်နဲ့မြေပြိုတာမဟုတ်ဘူးတဲ့နော် ဒါမြေပြူတာမဟုတ်ဘူးမနတ်ကြီးကမင်းတို့နှောက်ရှက်ဖို့အတွက်ခြောက်လှန့်တာဖြစ်တယ်လို့မြတ်စွာဘုရားအဲ့လိုမေးရှင်ဒါမြေပြူတာမဟုတ်ဘူးတသက်ဒီအတန်နေဖြစ်အောင်လုပ်တာလို့ဆိုပြီးမြတ်စွာဘုရားကမနတ်ကြီးကိုတုံ့ပြန်ပြီးတော့ပြောချလိုက်တာပုံဖော်မပြပဲနဲ့အတန်ပေးပြီးခြောက်လှန့်တဲ့သဘော အဲ့ဒီမှာမြတ်စွာဘုရားဟောလိုက်တာသူ့ကိုတုံ့ပြန်ပြီးပြောတဲ့သုံးပါးစကားကတော့ရူပတ္တရတ္တခန္ဓာဖတ္တဓမ္မစကေဝလာအေတံလောကမိတံခောရာအိထလောကဝိမုစီတောလောကလောကသားတွေဟာဖြစ်ဘယ်မှာမိမောပြီးတော့မိမောတယ်ဆိုတာ လူတွေဟာတခြားအရာကိုဘာမှဂရုမစိုက်နိုင်တော့ပဲနဲ့မူးယစ်ပြီးမိမောနေတာကိုပြောတာနော်မိမောသွားပြီဆိုလို့ရှိရင်တခြားအရာတွေမေ့သွားအဲ့ဒါလိုပဲလူတွေဟာဒီအာယုန်တွေပေါ်မှာမိမောသွားပြီးတော့တခြားအရာတွေကိုမေ့လျော့သွားကြတယ်။ဉာဏ်စီကမြင်တဲ့အစဉ်အာယုန်နားကကြားရတဲ့အသံအာယုန်နှာခေါင်းကနမ်းရှူရတဲ့အနံ့အာယုန်လျှာက တိရတဲ့အရသာအာယုန်ခန္ဓာကိုယ်ကထိတွေ့ရတဲ့ထိတွေ့အာယုန်စိတ်ကူးကြံစီပြီးတော့တိရတဲ့အတွေးအာယုန်အဲ့ဒီအာယုန်တရားတွေဟာလောကလူသားတွေအတွက်ကြောက်မဲ့ဖွယ်ရာအကောင်းဆုံးသောဟောကြောက်မဲ့ဖွယ်ရာအကောင်းဆုံးသောစွမ်းအားကြီးမားလွန်းသောဒီတဏှာရဲ့ အာမိသမြာတဏှာရဲ့အစာများသာဖြစ်ကြတယ်တဲ့လောကကြီးတစ်ခုလုံးဟာဒီ
อายุ6ปีริบ่มาเวลูริฮะตุยเวบีเมมอนี่จ้ะเลยเอ้อห่มบ่สร้างจิบ่กูบัวมาบ่าเนนีนี่ล่ะตรงอมีนามฤดอตัดฉันดับมีนามฤดไม่ตัดเพิ่นเนี่ยเปียวมาสวยอเส้นตันอนัญญาตาอธิฤตจันฤอายุก็ล้วยลูกบ่มาไม่สิอายุ6ปาบ่มาตุยเวบีริบ่มเมมอนี่จ้ะ တွေ့ဝေတယ်ဆိုတာငါလို့ထင်တယ်ငါဟာလို့ထင်တယ်အဲ့ဒီပုံမှာလူတွေဟာမိမောပြီးတော့နေကြတာဖြစ်တယ်လို့မြတ်စွာဘုရားကသဘာဝကိုထောက်ပြပြီးတော့ဘာနာကြီးကိုဆုံးမတဲ့စကားပြောမလို့အဲ့လိုတွေ့ဝေမဟုတ်နေတဲ့ဒီအာယုန်တွေဟာအလွန်ကြမ်းတမ်းပြီးစွမ်းအားကြီးမားတဲ့အရာတွေဖြစ်တယ်အတင်းသတ္တမတိကံမှာတတော်ဗုဒ္ဓတာတာဝကော ငါဘုရားစကားနားထောင်လို့တတိကြီးစွာထားတဲ့ငါဘုရားရဲ့တပည့်တော်ကလေးဟာအဲ့ဒီကာမဂုဏ်အာယုန်တွေကိုကျော်လွှားနိုင်ကြတယ်။နော်။ဒါတွေကိုကျော်လွှားတာဘာနဲ့ကျော်လွှားတာတော့ကမ္မထာအာယုန်ရှုပြီးတော့လဲကျော်လွှားလို့ရတယ်။နောက်ဆုံးမှာလောဘကိုပယ်ပြီးတော့ကျော်လွှားတယ်ဒေါသကိုပယ်ပြီးကျော်လွှားလိုက်တယ်။ဒါတွေပေါ်မှာတွေ့တာတဲ့ စိတ်တည်ကိလေသာတွေအလုံးကိုကျော်လွှားနိုင်တော့ဒါတွေကိုကျော်လွှားပြီးသားဖြစ်သွားတယ်လို့သူတို့ဆိုတယ်မာရတေယအတိတ်ကမှာအာရိသောဝဝိရောစတိဒါတွေကိုတတိကြီးစွာထားပြီးတော့ဒါတွေဟာအန္တရာယ်များတဲ့အရာတွေအစစ်မှန်တွေမဟုတ်ဘူးငါတို့ကိုဖြာယောင်းသွေးဆောင်နေတဲ့အရာတွေသာဖြစ်တယ်လို့မနက်ကရဲ့ဒီဒုက္ခပေးမဲ့အာယုန်တွေကို ကျော်လွှားနိုင်တဲ့ပုဂ္ဂိုလ်သားလဲနေမင်းကြီးတဲ့ဖွယ်လင်းလင်းချင်းချင်းနဲ့တင့်တယ်နိုင်မှာပြီတယ်လို့မြတ်စွာဘုရားကမနက်ကြီးကိုဒီလိုတုံ့ပြန်ပြီးတော့ပြောလိုက်တာအဲ့တော့မနက်ကချောက်တာကိုမြတ်စွာဘုရားကမကြောက်ကြနဲ့လို့မဟောပဲနဲ့ဘာဖြစ်လို့ဒါဟောတာတော့ဆိုကြောက်လန့်မှုတွေတွေ့တာမှုပေါ်မှာအခြေခံတာဒါကြောင့်မို့လို့တွေ့တာမှုတွေနဲ့ပတ်သက်ပြီးတော့ ခေါ်လဲစဖြစ်တဲ့ဒီအာရဏ6ပါးနဲ့ပတ်သက်ပြီးမြတ်စွာဘုရားဟောနေတာဖြစ်သောကြောင့်အာရဏ6ပါးနဲ့ပတ်သက်ပြီးတော့ပဲမန္တာကိုတုံ့ပြန်ပြောလိုက်တာပဲဖြစ်တယ်လို့ဒီလိုမှတ်သားရပါပြီအဲ့တော့အာရဏ6ပါးပေါ်မှာတွေ့တာမှုတွေဖယ်ရှားဖြစ်နိုင်နိုင်မန္တမကလို့ဘယ်သူကလာ6တွေ့တာမှုကင်းနေပုဂ္ဂိုလ်ရဲ့စိတ်ကိုတုံလို့6အောင်လုံးနိုင်မှာမဟုတ်ဘူးလို့သူဆိုတယ်ပေါ့နော် အဲ့လိုမြတ်စွာဘုရားတုံ့ပြန်ပြောလိုက်တဲ့အခါမှာငါလှုပ်ထာမှန်သိသွားပြီဆိုပြီးမနက်ကြီးဟာပြောက်ွယ်သွားပြန်တယ်ပေါ့နောက်ဆက်ရှိခုမြောက်တုတ်ကြတာပိန်တာတုတ်လို့ခေါ်တယ်ဒီတုတ်လေးကစိတ်ဝင်စားစရာကောင်းတဲ့တုတ်တုတ်ပဲမြတ်စွာဘုရားဆုံးမစားရတဲ့နေ့မှတ်တမ်းလေးလည်းပါတယ်နောက်ရှက်ခံရတဲ့နေ့ အဲ့တော့မြတ်စွာဘုရားဒီမကရတိုင်းခီးလဲ့လဲ့တဲ့အချိန်မှာပင်စသာလာလို့ခေါ်တဲ့ပုံနာရွာကြီးတရားရှိတယ်။အဲ့ဒီရွာနီးမှာသတင်းသုံးရင်နနဲ့မဟုတ်တော့လင်းရောက်လို့ဆွမ်းခံချင်းရောက်တဲ့အခါမှာမြတ်စွာဘုရားအဲ့ဒီရွာကိုဆွမ်းခံကြွတာ။အဲ့ဒီရွာမှာထူးခြားတဲ့ပွဲလေးရှိတယ်။ အခုခေတ်ကျင်းပါတဲ့ဗယ်လင်တိုင်းဆိုတဲ့ပွဲမျိုးပဲเนาะသူကတော့ကုမာရိကာနာပါဟုနကာနေကုမာရိကာနာပါဟုနကာနေဆိုလူငယ်လူရွယ်တွေဟာအပြန်အလှန်လက်ဆောင်ပေးကြတဲ့နေ့လို့ဆိုတယ်။ဘုမာပြေကတော့ချစ်သူများနေ့ဆိုပြီးလုပ်တယ်ထမဟာကြာ။ဒါသူများနိုင်ငံလုပ်တဲ့ဟာတွေပေါ့เนาะအဲ့ဒါလူငယ်လူရွယ်တွေဟာ အပြန်အလှန်လက်ဆောင်ပန်းနာပေးကြတဲ့လူငယ်လူရွယ်တို့ရဲ့နေ့လို့ပြောပါအဲ့ဒီရွာလေးကအဲ့ဒီနေ့နက်ခတ်ရှိတယ်အဲ့ဒီနက်ခတ်နဲ့တွေ့တဲ့အခါမှာအဲ့ဒီနက်ခတ်နဲ့ရှင်နေနေပါလူငယ်လူရွယ်တွေဗယ်လင်တိုင်းကျင်းပတာပေါ့လေအဲ့ဒီနေ့ကိုကျင်းပကြဘာလို့ကြတော့ဆိုတယောက်တယောက်လက်ဆောင်နေပေးကြဘာမှမပေးနိုင်ရင်လည်းပန်းကုန်းလေးတွေပေးကြ လက်ဆောင်ပန်းနာပေးပြီးမိဖွဲ့ကြတဲ့နေ့လို့ဒီလိုပြောလို့ရတယ်ပေါ့နော်
ऐ लो युआटे युआ युआ लोंचो ऐ ने ये आयु बीरो रसों बना अभियान लां बीचा रे निगली मा रसो अभियान सुंगन जुआ तारे कामा सोलो में लुटिया मम्मी बाजा लाऊ में लु मशी डालो उसो रसो अभियान चौं तो अभी सुरा दीरा ने ढूंढ जाए ने मन्ना जी अरे यादू यादारे वो वें पूछा लाये पूरे ऐसा सही जाओ उन लोग था पालो ले प्याला ले सोना में लुटिया मम्मी हाँ अरे लो सोना में लु मशी आ तू का लुरी ऐसी को पुकार स्वेच्छा मिलो ठालाई डे का लुरी हा वैलेंटाइन हो चिंपा बीरो तो यार डी सोनाओं ने लू ये सब या ज्वाला रहा बुधवार मा दी मां जुबचा फिर यहाँ अरिने सेजोबी पिटे तो बिकले ने सोंगन वें बीरो सेजोबी टाइम में सोंडजी मामी आवे ने जाम जांगे यार मन्ना लो लाई था बो ना ऐरे लो सोमी आवे ने प्यान ला रे खा जा ย้อนเพียงอันนั้นเลยย้อนได้ยาวยาวสองวิโรมันได้จริงอ่ะบาลูกพี่น้องสาวกูรอส่งยาเกล้าเลยยศพี่กูรออยู่อะไรส่งขนาดส่งยาเกล้าสุดยศพี่ไม่งั้นกูไม่ยอมลุกทาราไปยามเลยพอตัวเราไม่ดีจริงเอาสองวิโรไม่ลุกทาราโมลาเนี่ยงั้นส่งไม่ยอมแต่จะมึงงั้นส่งไปยามสุดกูรอใส่ไม่ใช่บ้านเนี่ยเปลี่ยนเวลาไปเอา ชัวร์เรียบยันจ้าตอนที่เด็กเขาเรียกมาบอกนะสิเอ็ดลูมันนั่งก็ยศพี่อากูน้องเช็คเหรอที่ต้องทำอ่ะเอ็ดลูน้องเช็คเหรอพี่พี่วันไหนบ่าวนู้นสิโรยศพี่อาตัวปัดตรงพี่พี่ร้องสิอ่ะปูยังปัดตัววิมารอเมนอมก้ามุอากูตุรีมีไอพี่ตัววิแต่แกตุรอเซนตุรอเนี่ย งาลูกบุกมีอยู่ไม่หาอันน้องเสียไปเลยเด้อแม่มาอากูดูดีมีไอพี่ตัววีมาลูกก้าวหน้าเมนลูกด่าเมนเดี๋ยวข้าอยากดูแม่อับปูยังปัตตาวีมารอมารอมันน่ะจีฮะอับปูยังปัตตาวีมะก้ามูรีมีไอพี่ตัววีพี่สี่ตัววีอาทิตย์สั้นนั่นจะทากันด่างอาบีอากูกับปีโรเมนเดี๋ยวข้าอยากอ่านลูกด่า เอ้ยล่ะแม่มามะก้ามุอากุตุรีมีไอพี่ตัวเกณฑ์นุเมียนยามิปามิมานามิปปังวิปัสสติงามาดีอากุตุรีก็จูมาเบบุลุมีเมนเทนิตลาเร่เมนที่ลุลเลอเดลุยะฮะเมนตัวมะก้ามุรีลาโรเมงามามะก้ามุอากุตุรีก็จูมาเบบุลุมีเทนิตลาเร่เดี๋ยวข้าอยากเลยเมตุลุลเลอเดลุยะ ตามันนกตัวชีเสียเล่าด่าบอกเนาะชีเสียเล่าด่าพี่เอาดูข้าไปอยู่น้องเสียอยู่เลยไอ้ลูกเล่าเด็กเล่าก็ตู้เดิมมีอาชีพดูข้าพี่ผู้ด้วยตอนนี้มากันจะมาดูคือตู้จุลลงไล่ด่าสุดาลงเทียนชาเอร่าจะมึงดูดีมั้งมึงอากูตัวเลี้ยงมึงกูไปรู้มาดูข้ามีอาผู้ลูกมาเอาไม่มีเนี่ยแล้วก็ดูเรียเลยดูข้าได้ดี ชีสาเรนี่เนี่ยเราได้ทาริชีเอลูเราได้ปกุริฮะดูข้าชีเสียยาวได้เด็กบ่เนื้อสับยาดินเลทเดอร์ข้ากาลาเรื่องอะไรดิลูกเอ็กคนนั้นด่านาสุริยันทบ่าได้บัวเรื่องอ่ะตัวยกกระสุนนัดไหมยกกระสุนนัดเชื่อมบ่ามาโอ้ปัตตมุเลชีรามอ ยานอนนบ้าหาขี้ดูตัวจาเลยทว่าเนี่ยทว่าลองเย็นนี่จาเลยเอ็งยังไม่ยังคารวะมิวจูเอร์รัสเปตทว่าเนี่ยทว่าติดกูลีซ่าจาเลยเช็คเองเอ็งอะไรกูทว่าเนี่ยทว่าเช็คเองเนี่ยอภิญญาลังลีซ่าเนี่ยเราไม่จีนไหนไม่ชูไหนพี่บีพาลูกตรงส่วนตอนหลังขี้ตัวเรื่อยเฉยมากูรอทว่าก็นอฟีนอฟีตัวจันลูกพี่ก็ชงเบลีกูเอ ไอ้ตัวอะไรเด็กใช่ไหมตัวบาลูกพี่อะไรรู้ใช่ไหมไอ้ชาวนาเนี่ยก็มีตัวพี่เดียวทั้งลาบีโรบัวบาลูกพี่เนาะบัวบาลูกพี่
अब वो बाला लोग भी आ रहे हो जने गुरु मियन तो आ रहे मियन ने कहा जहाँ ठीक गुरु छोने वो भी बालों डाले अटूटी रिप्शे कौन हो टूटी रिप्शे भी रो प्यानले लायो हाँ गुरु फौजी मोगु लागे ने गुरु ने में डोए रहो उसे ना बांग कोई तो आजा ना तत्ते तत्ते ऐराजी ज्यादा लोग था ना बांग में डे या कोई तो आ रहेगा तू यहाँ से देगा तू ना का मैं में जो मैं माये ये डे ये का भैया लुरे चिलाए लोशे म्यूट मीडिया तू ने टूशी निरा हो मेरा डू या अरे आगु तो आजो बे निरा अरे लो मगाऊ मुलो दी डे जाऊंगे ये मा जाजी खाम भी यहाँ से ला रहे खाम माले बे लुरे कहागा ओ जो ना ओ तो गे ले मोहू पहने अरे लो पिता ना सों कोदला मिनी कोरेंगो लाभी रो ठीकोरो साउंबी रो चिला दूरे न्याही भी औरे का कोदला मिनी कोरेंगो साउंची हो डे अगाने सेंची रो म्यूट वीडियो दू ना मार्शिंग अब बोटे चीरों ले शालुम डू क्रें आउडेशा मोरेशा च मैंने जेडे रे शाम डू अब यंसेला डू बियां डे शिला बिया मशी ब ไอ้กูรอแล้วจีนโยมไม่กูรอไม่ใช่ไม่ใช่คนอะไรแต่แต่กำยังไงเด้อากูตัวเยอะจูดูข้างเด้อเอ้อเราเวียนเมียสับยาอากูดีมันได้จีกูเปลี่ยวเลยท่าเอ้ยงาพี่อากูเมียนเปลี่ยนมาเลยท่าเมียอากูตัวเรียนย้ายเพื่อตัวพี่เอรีอากูตัวเมียนโอ้จูมาไปบูรุเมียนเทนเนอร์ละเด้อเมียนเดี๋ยวข้าอยากเลยเมียอากูตัวจูไปเลยเมียลูกที่ลูกเมียสับยา ตู้ตัดดีไปเลยนี่เนี่ยพี่อ๋อบีตู้หาแนวทางสงฆ์มวยนอบุสราบานเนี่ยพี่อ๋อรู้ตู้ตู้ขันวัดตาสีวามะยีดานนอนนัดที่กิงสนานงารุมาเลยสิบปูเด็ดสิบปูอ๋อลูกแดดเด็ดสิบกูในเส้นยิมบันนัดเด็ดกี่ดีตางารุมาไม่ใช่บูเด็ดอ๋อเส้นยี่อ๋อลูกทางกี่ดีตาลูกทางเลยดูเรียดูการลูกเด็ดลูกเทนเนจ่า ไอ้ที่ก้องเงาใส่ซูองลูกเด้หัวลูกเงาใส่มาหูเนาะใส่ซูระดอดาลูกเนี่ยดอดาลูกอาจารย์นี่เนี่ยเราพิจารณาบ่ทายแม่ใส่ซูมัวตุลูกได้ใส่มาใส่ซูจะมาซูระเนี่ยใส่ซูตัวลูกตาโก้โอ้ไม่เจ็บนับพิจารณาโอ้เอร่าเจ้าตุตุขังวัดดาสีวามะยีดันโนนัดที่เก่งสนั่นงารุใส่กูฟิซินิสัตเด็ดกิริดา งาปกุริมาไม่ใช่บุรีเอริไม่ใช่เลยปกุริฮะเป็นรอบแบบเพี้ยเนี่ยท่านยังชนะเลยบ่แต่เสียงอะไรชนะเลยปีติเบขาบ่อยนามาเทวาอวัตรายะท่าอวัตรายะมาบุงะจะมาบุงะอวัตรายะมาจีริฮะปีติเนี่ยวันเดียจัดเลยงารุเลยเวปีติกุสะเดียจัดรับเพี้ยคุกเกี่ยวปีติกุสะอาศิวาอิสวาเลสิเดรตเกปีติซาดลารอมดิบุเนาะ ที่สังเกตุงานเสร็จแล้วปีติเบิกขาพอไว้ตามมาเดี๋ยวมันเนี่ยปัตตวีโรจินนันเนี่ยจินนันเนี่ยดีด้วยจ้ะจินนันมูเนี่ยซาลามูฮันดาทานัยเนี่ยโอ้ไปสาระตะคุจินนันทาตะคุจินนันเนี่ยรู้เช่นไปมาสาระอ๋อเอร่าจะมูปีติเบิกขาพอไว้ตามมาเทวาอวัตรายะท่าเชื่อมาสุราซาซาลีมิชิว ปีติเนี่ยนี่จ้าพี่เด็กโอ้เอออาวัตรับจะมาอีริฮะปีติเลยสาชีบีโรนี่จ้าเดี๋ยวงาเลยเป็นปีติเนี่ยเป็นที่นี่โรพามาสาอาหารสาเราเป็นเนี่ยปีติเนี่ยเป็นดีไหมลูกเยสอบยาดีลูกไม่จ้าเลยเด็กโอ้เอ็ดีนี่อะไรบ้างมีอุกเกลียบารมณ์สิทุกเยสอบยาโก ที่เด็กขายยาบาซีเมย์ช่วยเรื่องเวมาลุสุดเลยค่ะพาลุมาเราหนูไม่ใช่เลยเด็กเอ๋ยว่ายาอ่อนตัวลงมาแล้วสมองฟูไว้บีรอบเปลี่ยนยาสลองยาอ่อนตัวทุกข์ไปหมดแล้วนะไว้บีรอบเปลี่ยนใครลองใครไหมลูรีเฮสิดักกูมีอยู่ที่พันธุ์ยาลูกจ้าเอร่ามีว่าดีมันนั่นเองลูกทำมาฟูตู้เย่ อุลีดอเรอุจิดอเรมันนาจีอะไรที่เราเล่าเคยละเชื่อมกันละเราเนี่ยเลยทุติสุเรมันนาตัวเราเกิดขึ้นนานมีสอบยานและเทมา
ดีอาอานี่พี่รอมะก้องหมู่อกุตุชาณีแท้ปกโกเวมันน่ะสวยปกโกอลุบะชิอลุชาดาหมอบตัวเนาะอลุบะชิอกุตุชาณีแท้เอริกะกุตนะเมษวะพะยาเยตะบี้ตาวกะริตัวอะมิวมิวทุกข์ไปบาลุดงซวยตะการะมะริตังการิโกจีญูอองซุพี่รอเลยตูลุเตอะริจายเมษวะพะยาบาฮ้อรงซวย ยานนี่กูอตุภกรรมฐานปွားจาปิสิลีบาโกตัดแม่ตูก็ปิสิลีบาโกตัดแม่ยินดีกูรอดิโลภะเนี่ยโชโชตึกถามแม่ช่วยตึกถามแม่สมีหลุดเมษวะพยาก็โลภะไม่ผิดอ๋อตะการะกมะริก็อยู่เตจาได้ลีซาจาได้หลูจาได้ตัญญาได้ส่วนกูรอดิโลภะผิดอ๋อลูกผันเซนเมษวะพยาก็ตูตะเป้ดิตรีเป้ดิเมนูอตุภกรรมฐานปွားจาโลภะไม่ผิดอ๋อหนีจาลู ပြီးတော့သူလှုပ်တာမအောင်မြင်ဘူးနောက်တစ်ခါကျတော့ကိုရော်တွေကိုဒေါသထွက်အောင်လှုပ်ဒေါသထွက်အောင်လှုပ်မယ်လူတွေကတွေ့လိုက်ရှင်းမခေါ်ဘူးဟောစောစောကားကားတွေပြောတယ်မကြမကြမကြတကြတွေပြောတယ်အဲ့ဒီလူကိုရော်တွေကိုမယုံမသိမလေးစားလှုပ်တဲ့အခါကိုရော်တွေဒေါသဖြစ်အောင်လို့ဆိုပြီးတော့လှုပ်ပြန်တဲ့အခါမှာကကုသနာမြတ်စွာဘုရားဘာဟောတော့ဆို မေတ္တာဘာဝနာပွားကြဘုသူ့ပေါ်မှာစိတ်မပြတ်မှားလဲဆိုမေတ္တာပွားခိုင်းမေတ္တာပွားခိုင်းတော့ဘယ်ကိုတော့မှဒေါသမဖြစ်အဲ့တော့သူ့လုံမအောင်မအောင်တဲ့အခါကျတော့မှသူကကလေးတွေရဲ့ခန္ဓာကိုယ်ဝင်ပူးပြီးတော့ရသော်ဘုရားရဲ့ဧကတဝကတပေါင်းခဲနဲ့ထုတယ်အဲ့ဒီမှာခဲနဲ့ထုတဲ့အခါကျတော့ခေါင်းကွဲသွားခေါင်းမှန်ပြီးသွေးတွေထွက်သွားရသော်ဘုရားက နောက်ပြန်လှည့်ကြည့်ပြီးတော့နောက်ကိုကြည့်ခန္ဓာကိုယ်လှည့်လိုက်ပြီတဲ့အခါဒုတိမန္နမင်းလှုပ်တာတွေလွန်ကုန်ပြီလို့မင်းဟာအတိုင်းဒါမကလွန်ကုန်ပြီလို့ပြောလိုက်တာနဲ့အဲ့ဒီမန္နကြီးဟာမြတ်စွာဘုရားနဲ့အဲ့ဒါလို့ပြောပြီးရောသူ့အကုသို့နဲ့သူပါချက်ချင်းဝီစင်းငယ်ကြာသွားတယ်လို့ဆိုတယ်အဲ့ဒါရှင်မောကလံအလောင်းမန္နအခု ကောရဝဗျာလက်ထက်မှာနောက်ရှက်နေတယ်မန္တကသူတူတဲ့နော်သူတူရှင်မောကလံဒုတိမန္တဘွားတော့ကတူဆိုးကြီးပဲကုန်အဲအခုလည်းပဲသူကအဲ့ဒါလို့လုပ်တယ်လုပ်တော့မြတ်စွာဘုရားကငါတို့ကတော့တဲ့တို့မှာကြောင်းကြတတ်တဲ့ကိလေသာပူလောင်စေတတ်တဲ့စိတ်ကိုဖီစေတတ်တဲ့ကိလေသာတွေမရှိဘူးမရှိတဲ့ပုဂ္ဂိုလ်တွေဟာ အဘဒရာဘုံကပြမကြီးတွေလိုပဲပီတိနဲ့ပဲဒုဟာပီတိအစာနဲ့ပဲအာရှိနေကြမှာပဲဖြစ်တယ်ပီတိနဲ့ပဲနေကြမယ်လို့ဒီလိုမိတ်ရှိပြီအဲ့ဒီမြတ်စွာဘုရားဆုံးစားတော့เนาะအဲ့ဒါကပိန္ဒတုတ်ဆက်ရှင်နာမှာပိန္ဒတုတ်ဒီလိုမြတ်စွာဘုရားကိုလာရောက်နှောက်ရှက်တယ်မြတ်စွာဘုရားရဲ့တုတ်ပြန်ပြောလိုက်တဲ့စကားကြားတဲ့အခါမှာသူဟာနောက်ဆုံးသွားတယ်ပျောက်ကွယ်သွားပြန်တယ် နောက်တစ်ခါ19ခုမြောက်တုတ်ကတော့ကတ္တကတုတ်လို့ခေါ်တယ်ကတ္တကဆိုတော့လေသမားလို့အဓိပ္ပာယ်ရလေယာရီထွန်ရဲ့စိုက်ပြိုးပြီးစားတော့တဲ့လေသမားဆိုတဲ့အဓိပ္ပာယ်လေသမားဆိုတဲ့အဓိပ္ပာယ်ရတယ်ပေါ့အဲ့ဒါကတာဝတိမြို့မှာမြတ်စွာဘုရားသခင်ကိုရောပြန်ကနိဗ္ဗာန်နဲ့ပတ်သက်တဲ့တရားကိုဟောနေတာနိဗ္ဗာန်အကြောင်းကိုရှင်းပြနေတာ နိဗ္ဗာန်ဆိုတာဘယ်လိုဟာဆိုတာကိုယန်းတော်တွေကိုရှင်းပြယန်းတွေကလည်းပဲစိတ်ပံဝင်စားစွာမြတ်စွာဘုရားတရားကိုတလေးတစားနာယူမှတ်သားနေကြအဲ့ဒီအချိန်မှာမန္တကြီးကလာပြီးတော့နှောက်ရှက်ဖို့ရောက်လာပြန်တယ်ပေါ့သူကလေသမားကြီးတူဦးပုံစံဖန်ဆင်းလာတယ်လေသမားကြီးတူဦးပုံစံဖန်ဆင်းပြီးတော့ထွန်တုံးကြီးကိုခုံးမတင်လို့ ပခုံးကိုထမ်းပြီးတော့လာထွန်တုံးကြီးကိုပခုံးမတင်ထမ်းလာတယ်နောက်ပြီးတော့နွားရိုက်တဲ့တပြာကြီးအရှိကြီးကိုလည်းကိုင်းလာတယ်သူစပင်ကလည်းဘိုးရွယ်ပါရတယ်နော်စပင်ကဘုတ်တိုက်စပင်ဘုတ်တိုက်စပင်ဖားယာကြီးနဲ့သူကပိုက်ဆံလျော်အဝတ်ကြီးကိုဝတ်ပြီးဒီခြေထောက်တွေကလည်း ရှင်ဘွက်တွေလူးနေတယ်ပေါ့တကယ်လေသမားပုံစံလှုပ်လာတာပေါ့နော်ရှင်ဘွက်တွေလူးလာပြီ
เมษาพยานาลาบีเตียฮ้อนี่แหละเมษาพยาเนี่ยนามาบ่าลุดุงซอกูรอเด้นัวละกองบ่เมียนไหลผู้ล่ะล่ะเมเนาะนัวนี่บ่เมียนไหลผู้ล่ะตู่นัวนี่มีมิดล่ะซุเลตมะลุทนุยี่บะคงบ่ทันตู่ตะบยาจี้ไก่พี่รอเมษาพยาตะดุเมิดเมิดได้คาจ้ะเมษาพยา มันน่ะไม่บาลุโพนัวกูชาราแลเนาะบาด้วยนัวกูชาเนี่ยราแลสุดแต่คําตูก็บาပြောตรงซอตู่มันนะมันตีตัวได้คาจังโกรอรุญัสสินานาเลยากายะมนะสุดแต่อายรณะฤทธิ์นี่ตะเนี่ยอายรณะฤทธิ์อาลุงอ่ะ ตุไปเนี่ยอย่าฤทธิ์ဖြစ်တယ်ပေါ့ခုခေပြောတယ်လို့ပေါ့အေးဒီလူပါဇက်ပါလားပါဇက်ပါရင်စီယုံမှုလွယ်တယ်ပေါ့ပါဇက်ပါရင်ပေးလိုက်ရင်ပြီးတာเนาะပါဇက်ပါရင်စားမဲ့လူကြီးပဲမစားမဲ့လူရှိဘူးသူကလည်းအဲ့ဒီအချိုးပဲအဲ့ဒီစကားအခုချိန်ထိရှိသေးတယ်เนาะအအောင်စရာကောင်းเนาะလွယ်ပါတယ်သူပါဇက်ပါတယ်မဟုတ်လားပါဇက်ပါရင်ခွန့်မယ်ပေါ့ คนไหนอกุญญะเออมนัจจีก็ပြောတယ်เอ๊ะญัสสิဆိုတာလဲငါဟာပဲနားဆိုတာလဲငါဟာပဲနှာခေါင်းဆိုတာလဲငါသူဟာလဲအဲ့ဒါရှိနေတယ်ဗျာသူ့လက်ထက်ကဘယ်မှမလွတ်ဘူးတဲ့ญัสสิနာနာလျာကာယမနားရှိတယ်ဗျာသူဆွဲဆောင်ရလိုက်ရမယ်အကုန်လုံးဘယ်မှမလွတ်ဘူးတဲ့အဲ့ဒါလို့ပြောတဲ့အခါကျတော့မြတ်စွာဘုရားဘာပြောတော့ ဆို ဟုတ်ပါတယ်မျက်စိနာနာလျာကာယမနာဆိုတာရှိသည်များမင်းဟာပဲဆိုတာဟုတ်တယ်မင်းလက်ထဲကမလွတ်ဘူးဆိုတာဟုတ်တယ်ဒါပေမဲ့လို့ယန္တာပုဂ္ဂိုလ်ကြီးကြတဲ့အခါမျက်စိလည်းမရှိဘူးနားလည်းမရှိဘူးနှာခေါင်းလည်းမရှိတော့ဘူးလျှာလည်းမရှိဘူးဘာလို့ဆိုတော့မျက်စိပေါ်လဲတွေ့တာမှုမရှိဘူးနားပေါ်မှာလဲတွေ့တာမှုမရှိဘူး နှာခေါင်းပေါ်မှာလဲတွေ့တာမရှိဘူးကိုယ်ကာယပေါ်မှာလဲတွေ့တာမှုမရှိဘူးစိတ်ဆိုတဲ့မနာပေါ်မှာလဲတွေ့တာမရှိဘူးအာယုံ၆ပါးပေါ်မှာလဲတွေ့တာမှုမရှိဘူးတဲ့အဲ့ဒီတွေ့တာမှုမရှိတဲ့ပုဂ္ဂိုလ်တွေကြတော့မင်းဘယ်လိုလိုက်မလဲမင်းမရောက်နိုင်တဲ့နေရာတွေတဲ့အဲ့ဒါမျက်စိနာနာလျာကာယဆိုကာယမနာဆိုတဲ့ဒီအာယရဏတွေ ရှိနေလို့မင်းကဆွဆောင်နိုင်နေဆိုတာဟုတ်တယ်တဏ္ဍာရာကရှိတဲ့ပုဂ္ဂိုလ်ကဆွဆောင်လို့ရတယ်ယန္တာပုဂ္ဂိုလ်တွေကမျက်စိနာနာလျာကာယတွေပေါ်မှာတွေ့တာမှုမရှိဘူးနောက်ဆုံးမှာနိဗ္ဗာန်ဆန်သွားတဲ့အခါမျက်စိနာနာလျာကာယမနာဆိုတာလည်းမရှိဘူးအဲ့လိုမရှိတဲ့နေရာမင်းဘယ်လိုလိုက်မလဲအဲ့ဒါမင်းလမ်းစပြောင်းနေပြီမဟုတ်လားလို့မျက်စွာဘုရားကဒီလိုမင်းကြားပြီးတဲ့အခါမှာ မနတ်ကြီးကိုရှင်းပြတယ်ယံဝတ္တန်တိမမယိတံယေဝတ္တန်တိမမန္တိစာအထစေတေမနောအထိနမေတမနာမောခတိမနတ်ကြီးကမြတ်စွာဘုရားကိုပြန်လှန်ပြီးတော့ပြောတဲ့စကားလေးပေါ့နော်မြတ်စွာဘုရားမပြောမီမြတ်စွာဘုရားကအဲ့ဒါလို့မေးလိုက်တဲ့အခါမနတ်ကြီးကဘာပြောတော့ယံဝတ္တန်တိမမယိတံငါဟာလို့ပြောတဲ့လူတွေနော်ယေဝတ္တန်တိ မမန္တိစာဒါငါဟာလို့ပြောတဲ့ပုဂ္ဂိုလ်တွေเนาะဒါငါရဲ့ဥစ္စာလို့ပြောတဲ့ပုဂ္ဂိုလ်တွေငါလို့ပြောတဲ့ပုဂ္ဂိုလ်တွေအိဋ္ဌစေတေမနောအထိဒီကောင်ကောင်အာယုန်တွေပေါ်မှာတွေ့တာတဲ့စိတ်တဲ့ရှိနေတဲ့ပုဂ္ဂိုလ်မှန်သမျှဆိုလိုတာကမျက်စိနာနာလျာကာယမနာဆိုတဲ့အပေါ်တွေမှာငါငါဟာဆိုတဲ့ဆွလတ်မှုရှိတဲ့ပုဂ္ဂိုလ်မှန်သမျှနမေတမနာမောခတိ ยะหังงาเล็กก็ลบมาไม่หอบพูเด้อะรอกหลูฤาอายุนี่บ่มาโทอายุเยดีเทนฮับปอลืนเนี่ยดีอายุเยเทนฮับปอลืนยาออร์แกนนี่มาลาพี่รอตรัตตามุฤาရှိနေတယ်ဗျာကာလပတ်လုံးအဲ့ဒီပုဂ္ဂိုလ်တွေကမနှက်ရဲ့လက်ကမလွတ်ဘူးလို့ဆိုတာသူ့ရဲ့ဆွဆောင်မှုကိုကုန်ပါသူ့ရဲ့လက်နဲ့တည်းကဘာတွေတုံးဆိုကိလေသာတွေပဲလေ အဲ့ဒီကိလေသာတွေကိုသူစစ်တပ်လို့ခေါ်တာပဲ။ဟိုမနှက်ရဲ့စစ်တပ်10မျိုးဆိုတာ
कामा दे पठमा ते ना टूटिया आरती ओसती स्वेट मना ये सिद्धा अरे तो डामा हो रहा काम को आयु नहीं हो ना मे सिद्धा काम को आयु नहीं हो तो डारे तना लो बारे मना ये पठमा सिद्धा ची पे एरा वो चौप नहीं लो टूटिया आरती ओसती कौने लोगो दी कौने लोमा मब्यो मुई नहीं हाले वे दू ये सिद्धा फेरो ताजी से डे फ्यान चे बीरो चा रे सुरे जाओ हो रहा शी बो नो एरी मा अगुलु म्यासी ना ना ले आ का यारी बो मा ट्वे डामुरी शी ने दे म्या मन्ना का तू ले का मलो बावू लु एर लु प्योरे का मा या सब या आमे शी रों सो जान वो डांडी ना डाम म्या ए ပြောကြငါတို့ကဒါငါဟာမဟုတ်ဘူးလို့ဆိုတာကိုငါတို့ရှင်းရှင်းသိတယ်ရေဝဒန္တိနတ္တိဟာသူတို့ပြောသလိုမဟုတ်ဘူးဒါငါမဟုတ်ဘူးလို့ယုတ်တရားတွေနန္တရားတွေကိုငါဟာလို့ပြောကြတယ်ဒါပေမဲ့ငါဟာမဟုတ်ဘူးယုတ်တရားနန္တရားတွေကိုငါလို့ပြောကြတယ်အဲ့ဒါငါလည်းမဟုတ်ဘူးအေးဝံပါပိမသာနာဟိနမေမက္ခံပိတခတိငါတို့ကတော့ မင်းပြောတဲ့ယုတ်တရားနန္တရားတွေမျက်စိနန္တာလေယကာယမနဆိုတာတွေကိုငါဟာလို့လဲဘယ်တော့မှမဆွဲလမ်းဘူးငါလို့လဲဘယ်တော့မှအမြင်မမှားဘူးရုပ်မှလာတဲ့မနမင်းဟာငါတို့ဘယ်သွားတယ်ဆိုတာတောင်သွားရလမ်းကြောင်းတောင်မင်းရှာတွေ့မှာမဟုတ်ပါဘူးလို့မြတ်စွာဘုရားကတုံ့ပြန်ပြီးတော့ပြောကြလိုက်တဲ့အခါမှာသူဟာပျောက်ကွယ်သွားပြန်တယ်ပေါ့ နောက်တစ်ခါ29မြောက်ရိစသုတ်တံဆိုတာလေးကဘာတွေမှတ်တမ်းတင်ထားတော့ဆိုအဲ့ဒီခါတော့ကမြတ်စွာဘုရားကောသလတိုင်းဟိုးမြောက်ဖျားကုဒီတက္ကတိုင်းတို့ဆိုတာလေကောသလတိုင်းနဲ့ပါဝင်တာကိုကပိလဝတ်တို့မြတ်စွာဘုရားဖွားတော်မူတဲ့နေရာတွေကဟိမွန်တာနဲ့ဆက်ဆက်နေတာအဲ့ဒါကြောင့်ဒီတစ်ချိန်မှာမြတ်စွာဘုရားကောသလတိုင်းနဲ့ကဟိမွန်တာ ဒေတာတောရကြောင်းလေးမှာတပါးတဲ့သရင်သုံးနေတာအဲ့လိုတပါးတဲ့သရင်သုံးနေတဲ့အချိန်မှာမြတ်စွာဘုရားရဲ့အတွေးတွေပါရောက်တော့ဆိုရင်အဲ့ဒီအချိန်မှာတိုင်းပြည်အုပ်ချုပ်တဲ့မင်းတွေကတိုင်းပြည်သားတွေပေါ်မှာအပြစ်ဒဏ်တွေခတ်တယ်ပစ္စည်းဥစ္စာတွေသိမ်းယူတယ်လူတွေသောကရောက်အောင်ခွန်တွေကောက်တယ်အဲ့ဒီလိုညှိမှန်နှိပ်စက်မှုတွေနဲ့တိုင်းပြည်ကိုအုပ်ချုပ်ကြတာ မြင်တဲ့အခါမြတ်စွာဘုရားစဉ်းစားတာအေးလူတွေကိုဒီတေးတန်းတွေမချပဲမပေးပဲညှိမှန်နှိပ်စက်မှုတွေမလုပ်ပဲပစ္စည်းဥစ္စာတွေကိုမသိမ်းယူပဲသူတို့တော့ကမရောက်စေပဲတိုင်းပြည်ကိုအုပ်စိုးလို့အုပ်ချုပ်လို့မရနိုင်ဘူးလားစဉ်းစားတာမြတ်စွာဘုရားတိုင်းပြည်ကိုလူတွေသားရွာပြောအောင် အခုလိုပြစ်ထန်နေမပေးဘဲနဲ့လူတွေကိုအုပ်စိုးလို့မရဘူးလားလို့အဲ့လိုစဉ်းစားလိုက်တဲ့အချိန်မှာချက်ချင်းအတန်တန်ငါရောက်လာတယ်အာရှင်ဘုရားမင်းပြုတော်မူပါဗျာမင်းပြုတော်မူပါဗျာနော်ဘယ်သူကိုမှတပ်ဖြတ်ခြင်းမပြုဘဲဘယ်သူကိုမှပစ္စည်းဥစ္စာတွေဆုံးရှုံးနေအောင်မသိယူဘဲဘယ်သူကိုမှတောကမရောက်စေဘဲအရှင်ဘုရားတိုင်းပြည်ကိုအုပ်ချုပ်တော်မူပါဆို ရသော်ဗျာမနက်မင်းဘာဖြစ်လို့ငါ့ကိုဒီလိုရှောက်ရသလဲလို့ဆိုအရှင်ဗျားတဲ့အရှင်ဗျားအဋ္ဌိပတ်၄ပါးကိုတကယ်ကိုအဋ္ဌိပတ်၄ပါးကိုပိုင်ပိုင်နိုင်နိုင်ကြီးပွားများအားထုတ်ထားတာဖြစ်လို့အရှင်ဗျားစိတ်ထဲကဟိမွန်တာတောင်ကြီးတစ်ခုလုံးကိုရွှေလို့နှလုံးသွင်းလိုက်တာနဲ့ရွှေဖြစ်သွားပါတယ်ဟုတ်ကဲ့လား ကိုယ်ကအဂိယသမားတွေထိုးလိုက်ရတဲ့ရွှေပဲဖြစ်လို့တော့နော်အဲ့ဒီတကိုးရှိတဲ့ပုံကိုယ်တွေကြတော့အဋ္ဌိပတ်၄ပါးကိုကြာကြာနာနာပွားထားတဲ့ပုံကိုယ်တွေဟာရွှေလို့ဒိဋ္ဌံလိုက်တာနဲ့တပြိုင်နက်တောင်ကြီးတစ်ခုလုံးဟာရွှေတောင်ကြီးဖြစ်သွားတယ်စိတ်တကိုးနဲ့ဖန်ဆင်းလို့ရတယ်လို့ဆိုလိုတာပေါ့နော်အရှင်ဘုရားအဋ္ဌိပတ်၄ပါးကိုကြာကြာနာနာပွားထားသူဖြစ်တဲ့ဒါတော့လေသူသိသားပဲသိ
เสียบยามาสวนในตัดดิชิเลยเอริชวยรีเบบีโอชอบพยาบ่เนาะชวยรีงวยรีเบบีรอได้ดูบิดาเรียโคสูไตไข่หมูไม่ใช่เว้ยเนี่ยตะแกกูลูรีฮาปิซิโอซาล้อว่าจ้ะตัวเนี่ยตัวได้จ้ะไข่จ้ะลูจ้ะยะจ้ะนี่ไม่ใช่อ๋อชวยรองนี้ผ่านเส้นมีเอริชวยรีคั่วไปไล่ลูรีฮาญิงวัดนี่มาเว้ยลูกตัวอะไรลูกเปล่าไล่ตาเนาะ เนี่ยสวาบยาเอ็มยี่มาเอ็ดลมหอบฟูเนี่ยสวาบยาตู้ผ่าต้องเปลี่ยนเปลี่ยนไล่ตรงสัวถ้ามาตาเสียกองเลยเนาะบับปิดตาตู้อันนั้นตาซาดารูปตาเกวโลตองยี่จะเจ้าฮะชวยตาเป็นกะดีอสิตองยี่จะเจ้าเนาะอันเดียวเนี่ยมาบ้ามาไม่ยอมฟูชวยตาอสิตองยี่จะเจ้า ชีเดสุบาโซเรเอริลูเตยาวฮะเอริเดดาวมาเบียวเนเรนอกแทเดดาวเนดาวโซเลมาลาวฟูเรลุยเอลอบะสมุทรภูโลเบียระคนาลุอิโมดาดาวนี้สะอลอนจีระเลยอลอนจีเรดาวนันนี้ตะคูลงูชวยลุพันเซมีดูเรโกว้าอองจุยทาโลชิงตะโกเรเมียชิมามอบูโลตัวเทน เนี่ยสวาบยาดีตองตะลุงมันก็บ่ฮู้เด้นะลุงตองมันบ่ลุงลောက်บ่ฮู้เด้ลูกเด้นะลุงบ่ลุงลောက်ผู้ซอตองลุงลีลุงแล้วบ่ลุงลောက်ผู้บ่เนาะเออลุยเหลอบะซอล่ะบะลောက်เพเมียๆบ่ลุงลောက်ผู้เด้เอริเจ้าโหจาจานันนาน้าแลเด้ปัญญาสิปกโกเด้หาญิงจั้นซอตะยาเนอญีเว้จินจาจุโกอัธวะเม พี่เสียวซะเป้พี่แล้วช่วยเต็งดูบ่รู้มันไม่อยากรู้สุรุเลยบ่เนาะเพราะฉันน่ะแหละနိုင်ငံနိုင်ငံဖြစ်ดิลูกศิษย์ရရှိတာကြီးပဲอเมริกันนี่มันก็มาโฮมเลสดิရှိတယ်လीเนาะမရှိမှုရှိတာฉันน่ะတယ်ဆိုတဲ့နိုင်ငံလည်းရှိတာฉันน่ะတယ်နိုင်ငံမှာလူရဲ့မှုမရှိဘူးလို့ရှိတာအဲ့တော့ဘယ်လောက်ฉันน่ะฉันน่ะငြိမ်းချမ်းตายရပြီးတော့နေပါမဟုတ်ဘူးလူတွေရဲ့သဘောဟာ လောဘကနှစ်စားတက်သုံးစားတက်လေးစားတက်အစာပေါင်းများစွာတက်တာဆိုတော့ဘယ်တော့မှရောင်ရဲတင့်တယ်ညာမှာမဟုတ်ဘူးတဲ့ရွှေတောင်ကြီးတထောင်မပြောနဲ့နှစ်တောင်တောင်မလောက်ဘူးလို့ဆိုလိုတယ်လူတယောက်ကိုနော်တယောက်ကိုနှစ်တောင်ညပေးတောင်မှာပဲလူတွေဟာမလောက်ဘူးတဲ့အဲ့ဒီလောဘရဲ့သဘောကိုသိရှိနားလည်ပြီးပညာရှိပုဂ္ဂိုလ်ဟာလောဘရဲ့နောက်ကိုမလိုက်နဲ့တရားဓမ္မဟူတာငြိမ်းချမ်းစွာ တရားနဲ့အညီပဲစင်ညာကျုပ်ကိုအထုတ်တဲ့နေရောဒုက္ခမတက်ခိယတောနိဒါနအဲ့ဒီကာမဂုဏ်အာယုန်တွေပေါ်မှာတွေ့တာမှုဟာဒုက္ခဖြစ်ခြင်းရဲ့အကြောင်းဖြစ်တယ်။မြတ်စွာဘုရားကဓမ္မပရမဟောထားတာရှိတယ်လေ။နာကာပနဝတ္တိနာဒိဋ္ဌိကာမေတုဒိဋ္ဌိဝိသတိ။ရွှေမိုးငွေမိုးရွာချလိုက်ရင်တောင်မှပဲလူတွေဟာတော်ပြီလို့ဘုရားပြောမှာမဟုတ်ဘူးတဲ့။နောက်ထပ်တမိုးနောက်ထပ်တမိုးနောက်ထပ်တမိုး
ทุกข์ผู้ด้วยอ่ะล่ะฮะที่กามโกอายุยอดน่ะทุกข์สรุปဖြစ်ပေါ်တာဖြစ်တယ်လို့သိရကာမေတုသောစံတုကထာဏနမေယတရဝတရားလူတရားဟာကာမโกอายุนี่လူချင်းเสียတွေတွေ့ရင်ဘယ်အခါမှာစိတ်မညှို့ဖယ်ရှိမလဲလူချင်းเสียတွေ့ရင်လောဘရှိရင်လူချင်းမှာပဲတိလို့ဆိုလို့ရဲ့เนาะ လူချင်းစရာလူချင်းနေတာပဲအဲ့ဒါလို့ဥပတိဝိထိတ်တောဟာသင်္ဃောတိလောကေကာမဂုံဆိုတဲ့ဥပတိသဘာဝတရားတွေကိုကြာကြာနာနာသိရှိပြီးတော့ဓာတွေကိုလူတွေရဲ့စိတ်ကညှိတွယ်နေကြတာဆိုတာကိုသဘောပေါက်ပြီတတ်သေးဝဇန္တုဝိနည်းယယသိခေ အဲ့ဒီကာမဂုံအာယုန်တွေကိုဆွံ့လွတ်နိုင်ဖို့အတွက်သာကျင့်ရမယ်ကာမဂုံအာယုန်တွေကိုရရှိဖို့ရအတွက်မကြိုးစားလေနဲ့
จุษาเองเปรมมันไม่สมมุติรู้สึกเลยบ่เออแล้วก็ยิบันเนี่ยเอาชุดช่วยกูเบบี้เอาชุดลูกมียาไหนมูสุราอ๋อเนี่ยสอบยาเย่ขอจารุยังไงล่ะคำกูอายุนี่มาดูเจเน็ตนาลบากุมาเปย์เวเน็ตพิเศษสับเบบี้เอาชุดลูกมียาบุลุติโรเดบเปียวละเนาะเอ๊ะถ้าจะมูพ่อยืดดีริฮะยาบุราเย่สมมติยาโรริฮะ ลงเมตตาโมชีเดมอพิเศษสารีเปล่าเพ่ปอปอทูปอเรปอมาจนาลวะกะทับปูลาราดาพิเดถ้าจะมุยศวิยาเยมันนาดายีปอมาดงยันเบียวจาไลเดสมวาสกาฮะอารมุตติบีไลดาแบบพิเดทีนูเบียวจาไลเดกะมันนาดาหาเจ้ากวยปีโรตัวเบียนเนเอริลูมันนั้นเนปัตเตปีโรยศวิยาหูน้าเสตมยา ยศวิยาเย่นู่ดองก็ทวีปีโรสมาไลเดสการีฮะมันน่าด่าด้วยตามหูเพนเนอารมณ์นั้นเราอะไรด้วยหลังยมุกไปไล่ท้าวพิจิตรได้จ้าวที่อาเจกินตุราเซมเรนดาบ่าวโน่ยาบุราเฮสมัติยาโรริฮะแต่แกกูตั้งเนี่ยโอกาสลุสินัยเนี่ยหลังยมเจดีเสียดูข้าลุสินัยเนี่ยหลังยมเจดีกูข้อจะสมาราพิจิตรด้วยจ้าว ยาบุรัลัญญ์เนี่ยได้ดูเรื่อยๆชาวลัญญ์มาพิเศษลูกโกศีโกศีตัวจ้าบีจูซาอาทุนนัยยาภาษีคงตีมิดาบุยอ่ะตัดดาวมีอาสวาเฮียงกว่าฉันมาจะภาษี มิตรใจจังต้องอับฉันยินจันจะบาดีได้สิจังมาได้สิจังมาสิฉันนาสิฉันนาดูยาสันดาปีบาดีดูยาสันดาปีบาดีโหลันดาทุกข์เป็นกษัตริย์มิตรบุญในดูติงมา มโนตรดีตาเบตัมปวายันดุตุกันเดกาเมตตาปุณณ์ดุติงเอมาสุบังบุอเมตตาเดหูยอมอยู่บ่าวิงเวลาเมเนยาวเนเชยุบังสงยาเจียวตาเบตันจุเมอุดงโนโสมยาสวาตัดวาดุอิมโนตรดีมีมีผิวเส้นเอจิลินดีเยเซนบีเดนเซนลงดีหูดอเยไอเนอดเวนัย ทุกข์เป็นอาสาสินทาวระอิมยะจินตาตายาเป็นนั้นฉันนาทุกข์ดีหุดอกุมุตระจาวันุดีพงลันดาวันตาเสวมิวมงลุลเยจินิวเวจงผู้เวียงกงดีพิเศษทุกข์นั้นก็ลีเอาลีเดโยเสติมยันปิดดีหุดอยันนันุดีปวายันดูกังสวามิตรใจในวิณิจาวาสิโกตดี